ସେ ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ଆର୍ କିମ୍ କାଇଁ ପଡ଼ିଲ ନା ଗୋ ଫାଶେ। ପୁତ୍ର ମା ତାହେଲେ ନାଇଁ କାଁ? କହି ପାରବେ କି ନାଇଁ, କିଏ ଜାଣିଛେ ଲୋ ବନି, ମତେ ଡାଉଟ ଲାଗୁଛେ ଲୋ। ହେଥିଲାଗି ତ ମୋର ଚିନ୍ତା ପଶିଛେ ଲୋ ବହୁ। ହେଲେ ଗୁଟେ କଥା ଲୋ ବନି, ସେ ଆମର ଧାର୍ମିକ ମହାନନ୍ଦ ଆଜ୍ଞା ଆସିକି ଶ୍ରଙ୍ଗା ପ୍ରଦାନ କରିଛନ୍, ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲ ଆନନ୍ଦେ କବାର। ହରି ବୋଲ। ସେଇ ମା ଜଗତ ଜନନୀ ମହିଷାମର୍ଦିନୀ ତାଙ୍କୁ ଘଣ୍ଟ ଘୋଡ଼େଇ ରଖିଥାନ୍ ବୋଲ ଆନନ୍ଦେ କବାର। ଆଉର ବାରେ। ହରି ବୋଲ। ତାହେଲେ ପଚରାମା, ଆର୍ କିମ୍ କାଁକି ପଡ଼ିଲ ନା ଗୋ ଫାଶେ, ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ଆର୍ କିମ୍ କାଇଁ ପଡ଼ିଲ, କିମ୍ କାଇଁ ପଡ଼ିଲ ନା ଗୋ ଫାଶେ। ନନୀ ରେ। ଓ କହିଲ। ଆର୍ ଯାହାର କାନ୍ଧେ କୋଦଣ୍ଡ, ପୃଥିବୀ ଖଣ୍ଡ ଖଣ୍ଡ ଗୋ, ପୃଥିବୀ ଖଣ୍ଡ ଖଣ୍ଡ। ଯାହାର କାନ୍ଧେ କୋଦଣ୍ଡ, ପୃଥିବୀ ହୁଏ ଖଣ୍ଡ ଖଣ୍ଡ ଗୋ, ପୃଥିବୀ ହୁଏ ଖଣ୍ଡ ଖଣ୍ଡ। ଆର୍ ସେ କିମ୍ପା ପଡ଼ିବ ନା ଗୋ ଫାଶେ, ନନୀ ଲଙ୍କା ଦେଶେ ଲୋ, ଲଙ୍କା ଦେଶେ। ଆର୍ ସେ କିମ୍ପା ପଡ଼ିବ ନା ଗୋ ଫାଶେ, ବନି ଲଙ୍କା ଦେଶେ, ସେ ଲଙ୍କା ଦେଶେ। ଆର୍ କିମ୍ କାଇଁ ପଡ଼ିଲେ, କିମ୍ କାଇଁ ପଡ଼ିଲେ ନା ଗୋ ଫାଶେ। ତାରପରେ ଲୋ ବନି, ସେ ନାଗଫାସ ଅସ୍ତ୍ରରେ ତ ବାନ୍ଧି ହେଲେ, ହେଲେ ସେ ନାଗଫାସ ଅସ୍ତ୍ର କେନୁ ଉତ୍ପନ୍ନ ହେଇଥିଲା? ଆର୍ ସେ ଇନ୍ଦ୍ରଜିତଙ୍କୁ କିଏ ଦେଇଥିଲା, ଯେ କି ରାବଣଙ୍କର ପୁତ୍ର ଇନ୍ଦ୍ରଜିତ? ସୀତାଙ୍କୁ ଚୁରେଇ କରି ନେଲା। ଦଶାନନ ରାବଣ ଦୁହି ଭାଇ ଯାଇଥିଲେ ରାମ ଏବଂ ଲକ୍ଷ୍ମଣ ଉଦ୍ଧାର କରବାର ଲାଗି। ହେଲେ ସେଇ ରାବଣଙ୍କର ପୁତ୍ର ଇନ୍ଦ୍ରଜିତ ତାଙ୍କୁ ନାଗଫାସ ବନ୍ଧନରେ ବାନ୍ଧି ଦେଇଥିଲା। ସେ ଅସ୍ତ୍ର କିଏ ଦେଲା ସେ ଇନ୍ଦ୍ରଜିତଙ୍କୁ? କେନୁ ଉତ୍ପନ୍ନ ହେଇଥିଲା? କେନ୍ ପାପ କରିଥିଲେ ଯେ ଭଗବାନ ମାନେ ତ୍ରେତୟା ଯୁଗରେ ବାନ୍ଧିଲେ ରାମ ଏବଂ ଲକ୍ଷ୍ମଣ? ନାଇଁ ଲୋ ନନୀ, କେନ୍ତା କରି ବାନ୍ଧିଲେ ରାମ ଲକ୍ଷ୍ମଣ ଯେ? ପଚରାମା ତାହେଲେ ନାଇଁ କାଁ? ସତେ? ଏନ୍ତା କାଁ? ସେ ନାଗ ଫାସ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ? ସେ ନାଗ ଫାସ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ? ଆର୍ ପୂର୍ବେ ରହିଥିଲା କାହାର ପାଶେ, ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ, ମୋ ଲଙ୍କା ଦେଶେ। ଆର୍ କିନ୍ କାଇଁ ପଡ଼ିଲ ନା ଗୋ ଫାଶେ। ହେଲେ ମାମୁଁ ଗୋ, ଆର୍ ଗୁଟେ କଥା, କେନ୍ତା କରି ସେଟା ତ ନାଗ ଫାଶ ବନ୍ଧନରେ ପଡ଼ଲେ, ସେଟା ତ କହେବେ, ହେଲେ ହେନ୍ତି ଚୁଚାଥି ମାହାଲିଆ କହେଲେ ନାଇଁ ହୁଏ। ଆର୍ ପୁରାଣେ ଦେବ ପ୍ରମାଣ, ଆଗ ମୋର୍ ମନ ମୋହନ ଗୋ, ଆଗ ବାପ ଶ୍ୟାମ ମୋହନ। ପୁରାଣେ ଦେବ ପ୍ରମାଣ, ଆଗ ବାପ ଶ୍ୟାମ ଘନ ଗୋ, ଆଗ ମୋର୍ ମନ ମୋହନ। ଆର୍ ଅଧମ ବିପିନ ଗୀତେ ଭାସେ, ବାବୁ ଲଙ୍କା ଦେଶେ ଗୋ, ଲଙ୍କା ଦେଶେ। ଆର୍ କିନ୍ କାଇଁ ପଡ଼ିଲ ନା ଗୋ ଫାଶେ। ନନୀ ଲୋ, ଇ କଥା ପଚରିକରି ଆଏବ ଯ, ତାପରେ ବିଶ୍ୱାସ କର୍ମା କେନ୍ ପାପ କରିଥିଲେ ଯେ ଭଗବାନ ମାନେ ତ୍ରେତୟା ଯୁଗରେ ବାନ୍ଧି ଗଲେ ସେ ନାଗ ଫାଶ ଅସ୍ତ୍ରରେ। ଯେ କି ଅନନ୍ତ ନାଗରେ ଶୟନ କରସନ୍, ଯେ କି ବିଷ୍ଣୁଙ୍କର ସ୍ୱରୂପ ଭଗବାନ। ତ୍ରେତୟା ଯୁଗରେ ସେମାନେ ତ ଶ୍ରୀରାମଚନ୍ଦ୍ରଙ୍କର ଅବତାର ନେଇଥିଲେ। ହେଲେ ହେ ଅନନ୍ତ ନାଗରେ ଯେ ଶୟନ କରସନ୍, ଯେ କି ଶ୍ରେଷ୍ଠ ନାଗ, କିଛି ନାଇଁ କରନ୍, ହେଲେ ଏଡ଼କି ଏଡ଼କି ନାଗରେ କେନ୍ତା ବାନ୍ଧି ହେଇଗଲେ? ଆର୍ ସେ ନାଗ ଫାଶ ଅସ୍ତ୍ର କେନୁ ଉତ୍ପନ୍ନ ହେଇଥିଲା? ଇନ୍ଦ୍ରଜିତକେ କିଏ ଦେଇଥିଲା? ଯୋ ପତ୍ରିକାରେ ଆମେ ଯୋ ଆର୍ କେନ୍ ପୁରାଣରେ ପ୍ରମାଣ ଅଛି, ବୁଝେଇ କହେବେ। ବାବୁ ଗୋ, ହଁ। ଯେନ୍ କଥା ପଚାରେ, ହେ କଥା ଯଦି କହବା ବୋଲେ ବିଶ୍ୱାସ ହେବା, ନହେଲେ ବିଶ୍ୱାସ ନି ଲାଗେ, କବାଟ ଖୋଲି ଦେବୁ, ନହେଲେ ପଲାମା। ବାବୁରେ ଦେବେନ। ସଖା, ସେ ନାଗପାଶ ଅସ୍ତ୍ରଟା କେନୁ ପାଇଥିଲା ଇନ୍ଦ୍ରଜିତ? ଆର୍ ସେ ପୂର୍ବରେ କେନ୍ ଜାଗାରେ ଥିଲା? ଆର୍ କାଁ ହେ ରାମଚନ୍ଦ୍ର ଏବଂ ଲକ୍ଷ୍ମଣ ସେ ନାଗପାଶ ଅସ୍ତ୍ରରେ ବନ୍ଧନ ବାନ୍ଧି ହେଇ ପଡ଼ିଥିଲେ ବୁଝ। କହିଦେମା। ଆଗ ସମୁଦ୍ର ମନ୍ଥନ ହେଲା ଯେ କାଲେ ଗୋ, ଅନେକ ଦ୍ରବ୍ୟ ତହୁଁ ବାହାରିଲେ। ଆଗ ସମୁଦ୍ର ମନ୍ଥନ ହେଲା ଯେ କାଳେ, ଅନେକ ଦ୍ରବ୍ୟ ତହୁଁ ବାହାରିଲେ। ଆଗ ଅମୃତକୁ ଦେବେ ବାଣ୍ଟି ଖାଇଲେ, ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ, ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆଗ ଚନ୍ଦ୍ରକୁ ଯେ ଶିବ ଧାରଣ କରିଲେ, ଆଗ ଚନ୍ଦ୍ରକୁ ସେ ଯେ ଶିବ ଧାରଣ କରିଲେ। ସୁବର୍ଣ୍ଣ ନେଲେ ବାବୁରେ, ଆଗ ସୁବର୍ଣ୍ଣ ନେଲେ ବରୁଣ ଗୋ ସଜନୀ, ସୁବର୍ଣ୍ଣ ନେଲେ ବରୁଣ ଗୋ ସଜନୀ, ଶୁଣ ସେ ପୂର୍ବର କାହାଣୀ। ବାବୁରେ, ସମୁଦ୍ର ମନ୍ଥନ ଯେତେକେ ହେଇଥିଲା, ପ୍ରଥମରେ ଅମୃତ ବାହାରିଥିଲା। ସେ ଅମୃତକୁ ଦେବଗଣ ମାନେ ବାଣ୍ଟି ଖାଇଦେଲେ। ଦୁଇ ନମ୍ବରରେ ବାହାରିଲା ଐରାବତ ହସ୍ତୀ, ସେ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଇଦେଲେ। ତିନି ନମ୍ବରରେ ବାହାରିଲେ କାଣା ଚନ୍ଦ୍ର, ସରି, ତିନି ନମ୍ବରରେ ବାହାରିଲେ ଲକ୍ଷ୍ମୀ, ସେ ଲକ୍ଷ୍ମୀଙ୍କୁ ବିଷ୍ଣୁ ବିବାହ ହେଲେ। ଚାରି ନମ୍ବରରେ ବାହାରିଲା ଚନ୍ଦ୍ର, ସେ ଚନ୍ଦ୍ରକୁ ଶିବ ତାଙ୍କର ମସ୍ତକରେ ଧାରଣ କଲେ। ପାଞ୍ଚ ନମ୍ବରରେ କାଣା ବାହାରିଲା? ସୁବର୍ଣ୍ଣ ମାନେ ସୁନା, ସେ ସୁନାକେ ବରୁଣକେ ଦେଇଦେଲେ। ଏନ୍ତା କରି ସବୁ ଯାହା ବାହାରୁତା ସମୁଦ୍ର ମନ୍ଥନରୁ ଦେବଗଣ ମାନେ ଭାଗବଟା କରି ନେଇତେଲ ଯାଉଥାନ୍। ବାବୁରେ, ଏଥରନ୍ତେ କାଣା ହେଇଛେ? ଆଗ ବାସୁକୀର ପତ୍ନୀ ଗୋ ମନସା ଜାଣ, ଆଗ ବିଚାର କରିଲା ତା ହୃଦ ମଧ୍ୟେନ। ମୋ ସ୍ୱାମୀଙ୍କୁ ବାନ୍ଧିଲେ ପର୍ବତେ, ଆଗ ଜଳେ ଟଳିଲେ ଦେବାସୁର ଯେତେ ଯେ, ଆହେ କିଛି ବି ତ ଦେଲେ ନାହିଁ। ଆଗ ତେଣୁ ପ୍ରତିଶୋଧର ନିଶ୍ଚୟ ନେବି ବୋଲି, ଆଗ ତେଣୁ ପ୍ରତିଶୋଧ ନିଶ୍ଚୟ ନେବି ବୋଲି ନାଗଫାସ ତିଆରିଲା ଛଏଲା, ସେ ଅତି ଯତ୍ନେ ରଖିଥିଲା ଗୋ। ବାବୁରେ, ବାସୁକୀ ସର୍ପକେ ନେଇକରି ସେଇ ପର୍ବତରେ ଟାଣିକରି ବାନ୍ଧିକରି ସମୁଦ୍ର ମନ୍ଥନ କରିଥିଲେ। ହେଲେ ବାସୁକୀ ସର୍ପଙ୍କର ପତ୍ନୀ ହଉଛେ କିଏ? ମନସା। ସେ ମନସା ଚିନ୍ତା କଲା, ଆରେ ସେ ସମୁଦ୍ର ମନ୍ଥନରୁ ଯାହା ବାହାରିଲେ ଦେବଗଣ ମାନେ ଭାଗ ବଟା କରି ନେଇତେଲ ଯାଉଛନ୍, ମୋର୍ ସ୍ୱାମୀକେ ଯେ କିଛି ନି ଦେଲେ, ର ରେ ବିଷ୍ଣୁ, ସିଓର ତତେ ପ୍ରତିଶୋଧ ନେମି ବୋଲିକରି ସେ ନାଗଫାସ ଅସ୍ତ୍ରଟେ ତିଆରି ଥିଲା। ଯେତେବେଲେ ନାଗଫାସ ଅସ୍ତ୍ରଟେ ତିଆରିଛେ, ଇନୁ ଟିକେ କାଣା ହେଇଛେ ବାବୁ? ଆଗ ସତ୍ୟ ତ୍ରେତା ଯୁଗ ଆଗତ, ଆଗ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ଆଗ ସତ୍ୟ ତ୍ରେତା ଯୁଗ ଆଗତ, ଆଗ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ମନସା ଝିଅଙ୍କୁ ବିବାହ ହେଲା ତ, ଆଗ ବାସୁକୀର ଝିଅ ଗୋ ନାମ ପ୍ରମୀଳା। ଇନ୍ଦ୍ରଜିତଙ୍କୁ ସେ ବିବାହ ହେଲା ଯେ ଯୌତୁକ ଭାବରେ ଜାଣ। ଆଗ ନାଗଫାସ ଅସ୍ତ୍ର ଗୋ ମନସା ଆଣିନ। ଆଗ ନାଗଫାସ ଅସ୍ତ୍ର ଗୋ ମନସା ଆଣିନ। ଆରେ ଇନ୍ଦ୍ରଜିତ ହସ୍ତେ ଦେବାର ଛଏଲା, ଇନ୍ଦ୍ରଜିତ ରଖିଥିଲା ଗୋ। ବାବୁରେ, ଯେତେକେ ଇନ୍ଦ୍ରଜିତକେ ବିବାହ ଦେଲେ କିଏ? ସେ ବାସୁକୀ ସର୍ପଙ୍କର ଝିଅ ପ୍ରମୀଳା। ପ୍ରମୀଳାଙ୍କର ତାର ମା ହେଲା କିଏ? ମନସା। ବାବୁରେ, ସେଇ ମନସା ଇନ୍ଦ୍ରଜିତକେ ଯେତେକେ ବିବାହ ଦେଲେ ତାର ଝିକେ, ସେ ମନସା ଯୌତୁକ ଭାବେ ସେ ନାଗଫାସ ଅସ୍ତ୍ର ତାର ଜୁଆଇଁକେ ଦେଇଥିଲା। ହେଲା? ତାର ଝିକେ ଯୌତୁକ ଦେଇଥିଲା ନାଗଫାସ ଅସ୍ତ୍ର। ଆର୍ କହିଥିଲା ଇନ୍ଦ୍ରଜିତକେ, ବାବୁରେ, ମହାଶର ଅସ୍ତ୍ର ରଖିଥିବ, ଆର୍ ବିଷ୍ଣୁ ସଙ୍ଗେ ଦିନରେ ଯୁଦ୍ଧ ହଇବ। ପ୍ରହାର ଦିଅ ହୁଏ ମହାଶର। ନିଶ୍ଚୟ ବନ୍ଧା ଯିବ ସେ ଚକ୍ରଧର ଯେ, ତେଣୁ ବନ୍ଧା ଗଲି ଧନ। ତେଣୁ କରି ବି ବନ୍ଧା ଯାଇଛେ। ଆଗ ବିଶ୍ୱାସ ଲଗ ଯାଇ ନ ଦେଖିବ, ଆଗ ବିଶ୍ୱାସ ଲଗ ଯାଇ ନ ଦେଖିବ। ଆର୍ ଯୋଗ ବଶିଷ୍ଠ ରାମାୟଣ ସଜନୀ ଆର୍ ଲେଖେ ଅଧମ ବିପିନ ଗୋ। ବାବୁରେ, ତାହେଲେ କବାଟଟା ଖୋଲି ଦିଅ, ହେଲା ବୋଲେ ବୋଲ।